ܠܐܟܐ ܐܝܬܠܢ ܐܕܫܬ ܪܫܘܦܐ ܫܩܠܢ ܦܪܝܬܐ ܘܫܩܠܢ ܕܝܠܝܬܐ ܕܝܗ ܦܪܫܢܐ ܒܝܢ ܕܝܗ ܘܒܝܢ ܒܪܢܝܬܐ. ܗܕܝܐ ܐܬܚ ܐܕܫܬ ܪܫܘܦܐ. ܐܕܫܬ ܪܫܘܦܐ، ܐܬܚ ܠܐܟܐ ܐܕܫܬ ܪܫܘܦܐ، ܝܕܥܝ ܝܕܘܥ̈ܐ ܐܕܝܘܡ 8000 ܐܕܫ̈ܐ ܡܢ ܪܫܘܦܐ، ܚܘܫܐ ܟܢܘܫܝܐ 4 ܡܢ ܪܫܘܦܐ ܝܠܗ ܚܕ. ܐܝܬܠܢ ܣܠܚܘܦܝܬܐ، ܐܝܬܠܢ ܬܡܣܚ̈ܐ ܘܩܛܘܪܝܬܐ، ܐܝܬܠܢ ܟܪܟܘܡܐ ܘܚܘܘܐ، ܘܐܝܬܠܢ ܬܘܬܪܐ. ܕܝܬ ܐܬܚ ܟܠ ܚܕ ܡܢܗ ܡܒܝܢ ܐܣܟܝܡܐ ܕܚܡܫܐ ܚܕ ܡܢ ܪܫܘܦܐ ܕܚܝ̈ܐ ܕܝܗ. ܐܟܐ ܚܘܠܡܛܐ ܐܝܬܠܢ، ܝܠܗ ܐܕܫܐ ܡܢ ܐܕܫ̈ܐ ܕܪܫܘܦܐ، ܡܐ ܝܠܗ ܟܢܘܫܬܐ ܕܐܪܒܥܐ ܡܢ ܪܫܘܦܐ ܦܘܢܝܐ ܝܠܗ ܐܢ ܐܪܒܥܐ. ܕܝܬ ܐܬܚ ܟܠ ܚܕ ܡܢ ܐܢ ܐܕܫ̈ܐ ܡܢܗܪܚ ܡܐ ܝܠܗ ܘܕܐܟܝ ܗܘܝ. ܐܝܬܠܢ ܠܐܟܐ ܣܠܚܘܦܝܬܐ، ܐܝܬܠܢ ܐܕܫ̈ܐ ܣܠܚܘܦܝܬܐ ܝܢ سلحفاة، ܐܝܬܠܢ ܐܦܢ ܝܠܗ ܪܫܘܦܐ، ܐܝܬܠܢ ܚܕܟܡܐ ܒܪܝܝ̈ܐ ܘܐܝܬܠܢ ܡܝܝ̈ܐ. ܣܠܚܘܦܝܬܐ ܒܪܝܬܐ ܘܐܝܬܠܢ ܣܠܚܘܦܝܬܐ ܝܡܝܬܐ ܝܠܗ ܝܪܘܩܬܐ ܗܝ ܚܕܝܐ ܓܪܘܝܐ، ܐܝܬܠܢ ܥܕܪܢܝܠܗ ܥܠ ܣܚܝܬܐ ܘܟܪܟܬܐ ܒܣܘܪܗܒܐ. ܣܠܚܘܦܝܬܐ ܕܐܟܝ ܗܘܝ ܘܐܝܟܐ ܚܝܝ؟ ܚܝܝ ܚܕܟܡܐ ܣܠܚܘܦܝܬܐ ܥܠ ܝܒܫܐ، ܡܥܒܪܝ ܣܠܚܘܦܝܬܐ ܐܚܪ̈ܢܐ ܟܠܗ ܚܝܘܬܝܗܝ ܐܘ ܣܘܓܐ ܕܚܝܘܬܝܗܝ ܓܘ ܡܝܐ. ܕܐܝܬܘܢ ܐܟܐ مهم ܝܠܗ ܐܝܟܐ ܚܝܝ. ܐܠܐ ܣܠܚܘܦܝܬܐ ܝܡܝܐ ܡܢܝܗܝ ܘܠܝ ܝܠܗ ܥܠ ܪܚܫܬܐ ܠܝܒܫܐ ܠܡܬܒܬܐ ܕܒܥ̈ܐ. ܕܐܝܬܘܢ ܐܝܬ ܚܕܟܡܐ ܠܝܒܫܐ ܩܕ ܡܬܝ ܒܥ̈ܐ، ܡܨܝ ܡܬܝ ܒܥ̈ܐ ܣܒܒ ܐܚܢܝ ܐܡܝܪܢ ܒܥܬܐ ܕܝܗ ܗܘܝ ܡܪ ܩܠܦܬܐ ܘܚܒܫܐ ܥܠ ܫܟܠܐ ܩܕ ܡܘܕܝ، ܓܢܙܐ ܡܢ ܒܪܝܙܘܬܐ. ܣܠܚܘܦܝܬܐ ܝܡܝܐ، ܣܠܚܘܦܝܬܐ ܡܕܒܪܝܝܐ، ܕܐܬܚ ܪܫܘܦܐ ܕܥܒܕܐ ܣܠܚܘܦܝܬܐ ܪܒܐ، ܐܝܬܢ ܕܠܝܠܐ، ܕܠܝܠܐ مثلا ܗܘܝ ܕܐܟܝ ܝܩܘܪܐ، ܐܝܬܠܗ ܚܕܝܐ، ܚܕܝܐ ܝܥܢܝ ܐܘܐ ܗܢܐ درع ܕܝܗ ܕܐܝܬܘܢ ܐܘܐ ܡܨܝ ܝܥܢܝ ܢܛܪܐ ܠܗ ܡܢ ܣܪܘܚܐ، ܡܨܝ ܡܚܡܐ ܓܢܗ ܕܝܗ ܓܘܗ. ܐܟܐ مهم ܝܠܗ. ܥܒܕ ܠܗ ܚܕܝܐ ܢܝܚܬܐ، ܥܒܕ ܠܗ ܢܝܚܬܐ ܝܥܢܝ ܬܘܝܐ بطيء ܘܠܐ ܪܟܟܬܐ. ܥܪܩ ܠܗ ܡܢ ܛܒܩܐ ܒܣܘܪܗܒܐ ܡܢ ܣܪܘܚܐ. ܕܐܝܬܘܢ ܐܠܐ ܪܒܐ ܡܢ ܣܠܚܘܦܝܬܐ ܒܡܨܝܬܐ ܡܕܥܪܬܐ ܕܪܫܐ، ܡܘܪܝ ܠܗ ܪܫܐ ܘܓܒܢ̈ܐ ܕܝܗ ܠܓܘܝܐ ܕܚܕܝܐ ܠܐ ܚܣܝܢܐ ܠܢܛܪܬܐ ܕܢܦܫܐ. ܩܕ ܡܘܕܝ؟ ܩܕ ܡܚܡܝܐ ܠܗ ܓܢܗ ܡܢ ܣܪܘܚܐ، ܡܢ ܩܢܛܐ. ܕܐܝܬܘܢ ܐܝܐ ܝܠܗ ܚܕܝܐ ܐܡܪܚ. ܐܝܬܠܢ ܬܡܣܚ̈ܐ ܘܩܛܘܪܝܬܐ. ܬܡܣܚ̈ܐ ܘܩܛܘܪܝܬܐ ܐܝܬ ܦܘܪܫܢܐ ܒܝܢܬܝܗܝ، ܐܦܢ ܝܠܗ ܐܕܫܐ ܡܢ ܐܕܫ̈ܐ ܕܪܫܘܦܐ، ܡܥܒܪܝ ܬܡܣܚ̈ܐ ܘܩܛܘܪܝܬܐ ܣܘܓܐ ܥܕܢܝܗܝ ܓܘ ܡܝܐ، ܢܦܠܝ ܥܝܢܝܗܝ ܘܡܦܘܚܝܬܝܗܝ ܥܠ ܩܪܩܦܬܐ ܕܪܫܐ ܫܛܚܐ. ܥܠ ܗܕܐ ܡܨܬ ܪܗܒܬ ܡܚܕܘܪܐ ܟܪܝܚܐ ܘܣܘܓܐ ܕܓܘܫܡܝ ܬܚܘܬ ܡܝܐ. ܕܐܝܬܘܢ ܕܐܟܝ ܗܘܝ ܚܙܘܡܘܢ. ܥܠ ܒܪܝܐ ܘܣܘܓܐ ܕܪܫܐ مثلا ܗܘ ܡܝܐ. ܐܝܬܠܢ ܛܫܝܬܐ ܕܗܕܐ ܐܘܪܚܐ ܝܗܒܠ ܠܗ ܛܒܘܬܐ ܥܠ ܓܙܪܐ. ܬܡܣܚ̈ܐ ܘܩܛܘܪܝܬܐ ܝܠܗ ܐܟܠܢ̈ܐ ܕܒܣܪܐ. ܕܐܝܬܘܢ ܘܐܢܝ ܕܐܟܠܝ ܠܐ ܦܩܪܝܬܐ ܘܢܘܢ̈ܐ ܘܣܠܚܘܦܝܬܐ ܘܛܝܪ̈ܐ ܘܕܬܝܬܐ. ܕܐܬܚ ܡܢ ܕܐܗܐ ܐܣܟܝܡܐ ܦܘܪܫܢܐ ܒܝܢ ܬܡܣܚ̈ܐ ܘܩܛܘܪܝܬܐ. ܐܘܐ ܝܠܗ ܩܛܘܪܝܬܐ، ܕܐܟܝ ܗܘܝ، ܕܐܟܝ ܦܪܫܚ ܒܝܢܬܝܗܝ. ܠܐ ܟܠ ܡܢ ܟܠ ܐܕܫܐ ܚܙܝܬܘܢ ܠܗ ܐܚܬܘܢ، ܗܠܒܬ ܐܚܢܢ ܚܙܝ ܠܗ ܓܘ ܟܝܢܐ، ܓܘ تلفزيون ܝܠܗ، ܓܘ أفلام ܝܠܗ، ܐܝܡܢ ܕܚܙܝܬܘܢ ܠܗ، ܠܐ ܐܡܪܝܬܘܢ ܐܘܐ ܬܡܣܚܐ ܝܠܗ. ܐܝܬܢ ܩܛܘܪܐ ܐܡܪܚ ܠܗ. ܩܛܘܪܝܬܐ ܕܐܟܝ ܗܘܐ؟ ܪܫܗ ܗܘܐ ܦܬܝܐ ܘܢܚܝܪܐ ܓܠܘܠܐ، ܡܪ ܢܚܝܪܐ ܓܠܘܠܐ. ܐܠܐ ܬܡܣܚܐ ܗܘܐ ܪܫܗ ܢܩܝܕܐ، ܚܙܝܬܘܢ ܠܗ ܪܫܗ ܕܐܟܝ ܗܘܐ، ܘܢܚܝܪܐ ܚܪܝܦܐ. ܚܙܝܬܘܢ ܐܘܐ ܝܠܗ ܦܘܪܫܢܐ ܒܝܢ ܩܛܘܪܝܬܐ ܘܬܡܣܚ̈ܐ. ܕܐܬܚ ܐܕܫ̈ܐ ܐܚܪ̈ܢܐ ܡܢ ܪܫܘܦܐ. ܕܐܬܚ ܐܕܫ̈ܐ ܐܚܪ̈ܢܐ ܡܢ ܪܫܘܦܐ ܝܠܗ ܚܘܘܐ ܘܟܪܟܡܐ. ܕܐܬܚ ܟܠ ܚܕ ܡܢ ܐܝܟܐ ܚܝܐ ܘܕܐܟܝ ܠܩܛ ܬܘܪܣܝܐ ܘܕܐܟܝ ܗܘܝ مهم ܝܠܗ. ܐܝܬܠܢ ܪܫܘܦܐ ܝܬܝܪ ܦܪܝܫܬܐ ܐܕܝܘܡ ܝܠܗ ܚܘܘܐ ܘܟܪܟܡܐ. ܚܘܘܐ ܝܠܗ ܐܟܠܢܐ ܕܒܣܪܐ ܐܝܟ ܡܫܪܝܬܘܢ، ܘܐܝܬܠܗ ܗܕܡܐ ܕܝܠܢܝܐ ܓܘ ܦܘܡܗ ܡܥܕܪܢܝ ܠܗ ܥܠ ܡܝܟܬܐ ܕܪܝܚܐ ܕܓܙܪܐ. ܥܕܢܐ ܕܡܬܚ ܚܘܘܐ ܠܫܢܐ ܠܒܪܝܐ ܠܩܛ ܒܝܗ ܕܩܬܬܐ ܙܥܘܪ̈ܐ ܡܢ ܗܘܐ. ܡܢ ܗܘܐ ܟܐܢ ܓܝܫܝ ܚܘܘܐ ܒܠܫܢܐ ܗܕܡܐ ܕܝܠܢܝܐ ܕܐܝܬܢ ܓܘ ܦܘܡܗ، ܡܢ ܕܩܬܬܐ ܥܠ ܠܫܢܐ ܐܝܬܠܢ ܫܘܬܐ ܕܚܘܘܐ ܥܠ ܐܟܐ ܕܓܙܪܐ ܩܘܪܒܐ. ܝܕܥܝܬܘܢ ܠܐܟܐ مهم ܝܠܗ. ܒܬܪ ܗܕܟ ܕܐܟܝ ܩܛܠܝ ܠܗ ܓܙܪܐ ܕܝܗ؟ ܩܛܠ ܚܕܟܡܐ ܚܘܘ̈ܐ ܓܙܪܐ ܒܥܨܪܬܐ، ܐܘܪܚܐ ܩܕܡܝܬܐ ܒܥܨܪܬܐ ܗܠ ܚܢܩܬܐ. ܐܝ ܚܕ، ܐܝܬܠܢ ܒܥܨܪܬܐ ܗܠ ܚܢܩܬܐ. ܠܐܟܐ ܐܝܬܠܢ ܩܛܠܝ ܠܗ ܚܕܟܡܐ ܒܥܨܪܬܐ ܗܠ ܚܢܩܬܐ. ܐܠܐ ܕܐܟܝ ܗܘܝܐ ܐܘܪܚܐ ܕܚܘܘ̈ܐ ܓܘ ܩܛܠܬܐ ܕܓܙܪܐ؟ ܗܝ ܐܟܠ ܠܗ ܒܚܕܐ ܐܘܪܚܐ ܐܚܪܬܐ ܡܨܐ ܚܘܘ̈ܐ، ܐܝܬܠܢ ܐܘܪܚܐ ܐܚܪܬܐ ܦܬܚ ܦܘܡܗ ܠܡܬܚܐ ܪܘܝܚܐ ܪܒܐ، ܒܡܨܝܬܐ ܗܕܝ ܐܘܪܚܐ ܐܟܠܬܐ ܕܚܘܘ̈ܐ ܘܒܥ̈ܐ ܒܒܠܥܬܐ ܚܕܐ ܟܘܬܠܐ. ܝܕܥܝܬܘܢ، ܐܝܬܠܢ ܐܣܟܝܡܐ ܕܠܐܟܐ ܐܝܬܠܢ ܬܪܝ ܐܟܫ̈ܐ ܕܚܘܘ̈ܐ، ܐܝܬܠܢ ܟܘܒܪܐ، ܚܙܝܬܘܢ ܠܗ ܐܝ ܕܐܟܝ ܗܘܐ ܐܝܐ ܟܘܒܪܐ، ܗܠܒܬ ܚܙܝܬܘܢ ܠܗ ܓܘ تلفزيون، ܓܘ أفلام، ܐܡܪܚ، ܡܫܘܡܗܬܐ ܝܠܗ ܒܣܡܐ ܩܛܘܠܐ، ܗܕܝ ܚܘܘܐ ܐܝܬܠܗ ܥܠ ܕܒܒ̈ܐ، ܚܝܝ ܓܘ ܦܢܝܬܐ ܒܪܝܙܐ ܪܒܐ. ܗܠܒܬ ܐܚܢܝ ܐܘ ܐܟܫܐ ܕܚܘܘܐ ܠܝܬܢ ܐܟܐ ܓܘ ܥܝܪܩ، ܐܝܬܢ ܠܐܟܐ ܚܘܘܐ ܚܘܠܢܝܐ، ܠܐ ܝܠܗ ܣܡܢܐ، ܡܕܡܐ ܪܒܐ ܒܚܘܘܐ ܡܪܓܢܝܐ ܣܡܢܐ. ܝܕܥܝܬܘܢ ܠܐ ܝܠܗ ܪܒܐ ܣܡܢܐ، ܐܢܐ ܬܪܝܢ ܐܟܫ̈ܐ ܕܚܘܘ̈ܐ. مثلا ܕܐܡܪܢ ܠܘܟܘܢ ܗܠ ܝܠܗ ܬܪܝܢ ܐܟܫ̈ܐ ܕܚܘܘ̈ܐ، ܐܡܪܝܬܘܢ ܠܝ ܐܢܐ. ܕܗܝ ܐܬܚ ܐܟܠܝ ܝܬܝܪ ܟܪܟܡܐ ܪܚܫܐ ܘܬܘܠܥܐ ܘܙܥܘܪܐ، ܐܠܐ ܚܕܟܡܐ ܡܢܝܗܝ ܝܠܗ ܐܟܠܢܐ ܕܝܥܝܬܐ. ܕܗܝ ܐܬܚ ܒܘܬ ܟܪܟܡܐ. ܡܘܕܝ ܐܟܠܝ؟ ܝܕܥܝܬܘܢ ܐܚܢܝ ܐܡܝܪܢ، ܚܘܘܐ ܝܠܗ ܐܟܠܢܐ ܕܒܣܪܐ، ܐܝܬܠܢ ܘܦܝܫܝ ܡܫܘܡܗܐ ܚܕܐ ܐܟܫܐ ܕܟܪܟܡܐ ܬܢܝܢܐ ܕكومودو، ܝܠܗ ܟܪܟܡܐ عملاقة، ܐܟܠ ܐܝܠܐ، ܘܐܝܬܠܢ ܓܙܘܪ̈ܐ ܘܥܙܐ، ܥܙܐ ܠܐ ܒܠܥܐ ܟܪܟܡܐ ܓܙܪܐ ܓܘܪܐ ܒܚܕܐ ܟܘܬܠܐ ܐܘ ܝܬܝܪ ܡܢ ܟܪܟܡܐ، ܡܨܝܬܐ ܥܠ ܩܛܠܬܐ ܕܕܢܘܝܠ طبقة ܡܢ ܣܪܘܚܐ، ܒܬܪ ܗܘܐ ܪܒܐ ܠܐ ܕܢܘܝ ܚܕܬܐ ܡܒܝܢܐ ܓܘ ܐܣܟܝܡܐ ܕܬܫܥܐ ܬܪܝܢ ܐܟܫ̈ܐ ܡܢ ܟܪܟܡܐ. ܝܕܥܝܬܘܢ ܐܟܐ ܕܐܟܝ ܗܘܐ؟ ܗܪ ܠܐܟܐ ܐܡܪܚ ܒܠܥ ܟܪܟܡܐ ܓܙܠܐ ܓܘܪܐ ܒܚܕܐ ܟܘܬܠܐ ܘܝܬܝܪ ܡܢ ܟܪܟܡܐ، ܡܨܝܢܬܐ ܥܠ ܩܛܠܬܐ ܕܕܘܢܒܝ، ܐܝܬܠܢ طبقة ܡܢ ܣܪܘܚܐ ܘܒܬܪ ܗܕܟ ܪܒܐ ܐܝܬܠܢ ܐܟܐ ܚܕ ܕܝ ܐܬܚ ܐܟܫ̈ܐ ܕܟܪܟܡܐ، ܚܙܝܬܘܢ ܠܗ ܐܟܐ، ܟܪܟܡܐ ܘܟܪܡܫܐ ܐܝܬܠܢ، ܡܦܫܛܐ ܟܪܟܡܐ، ܐܝܬܠܢ ܟܪܟܫܐ، ܚܙܝܬܘܢ ܠܗ ܐܝܐ ܕܐܟܝ ܝܠܗ ܕܗܘܝܐ ܕܐܟܝ ܟܪܟܫ، ܡܙܕܥܬܐ ܕܫܡܢܐ ܝܢ ܣܪܘܚܐ. ܗܕܐ ܟܪܟܡܐ ܕܐܟܝ ܝܠܗ، ܚܙܝܬܘܢ ܠܗ، ܝܠܗ ܟܘܒܝܬܐ، ܗܘܝܐ ܟܬܘܢܬܐ، ܠܐ ܡܢܚܝܢܬܐ ܘܬܪܨܐ ܥܠ ܫܟܘܢ̈ܐ، ܝܢ ܬܪܨܝܐ ܕܝܠܗ ܝܠܗ ܥܠ ܫܟܘܢ̈ܐ. ܚܙܝܬܘܢ ܐܚܢܝ ܐܡܪܢ ܟܪܟܡܐ ܡܐܟܘܠܬܐ ܕܝܗ ܝܠܗ ܥܠ ܪܚܫܐ ܘܬܘܠܥܐ. ܐܝܟ ܕܐܡܪܢ ܠܐܟܐ، ܬܘܠܥܐ ܙܥܘܪܐ. ܐܗܐ ܝܠܗ ܐܕܫܐ ܡܢ ܪܫܘܦܐ. ܕܗܝ ܐܬܚ ܬܘܬܪܐ، ܚܙܝܬܘܢ ܕܐܟܝ ܗܘܐ، ܐܘ ܬܘܬܪܐ ܐܕܫܐ ܗܘܐ ܓܘ ܐܝܬܠܢ، ܓܘ ܡܪܙܐ ܕܢܝܘܙܝܠܢܕܐ، ܚܝ ܬܘܬܪܐ ܥܠ ܚܕܟܡܐ ܓܙܪ̈ܐ ܢܦܠܝ ܥܠ ܡܪܙܐ ܕܢܝܘܙܝܠܢܕܐ. ܐܡܪܢ ܬܘܬܪܐ ܓܘ ܒܪܝܐ ܡܒܝܢ ܬܘܬܪܐ ܕܡܐ ܒܟܪܟܡܐ. ܚܙܝܬܘܢ ܕܐܟܝ ܗܘܐ ܕܡܐ ܠܟܪܟܡܐ، ܐܠܐ ܗܕܐ ܬܪܝܢ ܪܫܘܦܐ ܦܝܫܝ ܐܘܟܝܢܐ ܓܘ ܬܪܝܢ ܟܢܘܫܝܬ̈ܐ ܡܫܚܠܦܐ ܒܫܘܚܠܦܐ ܪܒܐ ܡܢ ܟܪܟܡܐ. ܠܐܟܐ ܡܐܫܪܚ ܠܝܬ ܠܗ ܟܪܟܡܐ. ܐܝܬܠܢ ܠܝܬ ܠܗ ܟܪܟܡܐ، ܡܦܚܠܬܐ ܬܘܬܪܐ ܦܬܚܐ ܡܬܚܙܝܢܐ ܥܠ ܓܘܫܡܐ ܒܫܘܚܠܦܐ ܪܒܐ ܡܢ ܪܫܘܦܐ. ܐܘܦ ܚܦܛܢܝ، ܡܘܕܝ ܝܠܗ ܚܘܦܛܐ ܕܝܗ، ܝܥܢܝ نشاطات ܩܡܝ، ܐܗܐ ܩܕ، ܝܥܢܝ ܩܕ ܒܨܝ ܥܠ ܬܘܪܣܝܐ ܕܐܟܝ ܩܢܝ، ܚܦܛܢܝ ܥܕܢܐ ܕܗܘܐ ܕܪܓܐ ܕܚܡܝܡܘܬܐ ܟܘܦܬܐ، ܥܕܢܐ ܕܝܘܡܐ، ܘܐܝܬܠܢ ܚܘܦܛܐ ܐܚܪܢܐ ܕܬܪܝܢܐ ܡܦܠܚܝ ܬܘܬܪܐ، ܘܐܢܝ ܕܡܝܨܝ ܒܗܪܐ ܕܫܡܫܐ ܓܘ ܠܝܠܐ ܒܨܝ ܒܘܬ ܬܘܪܣܝܐ. ܪܐܝܬܘܢ، ܐܟܐ ܐܝܬܠܢ ܡܢܝ ܬܪܝܢ ܕܝܠܝܬ̈ܐ، ܚܓܘܛܐ ܝܠܗ، ܬܪܝܢ ܕܝܠܝܬ̈ܐ ܝܩܘܦ، ܙܘܕܢܬܐ ܝܠܗ، ܡܢܝ ܬܪܝ ܡܕܝܠܝܬ̈ܐ ܠܬܘܬܪܐ، ܡܨܝܬܘܢ ܐܡܪܝܬܘܢ ܚܦܛܘܢܝ ܬܘܬܪܐ ܥܕܢܐ ܕܗܘܝܐ ܕܪܓܐ ܕܚܡܝܡܘܬܐ ܟܘܦܬܐ ܥܕܢܐ ܕܝܘܡܐ، ܘܓܘ ܠܠܝܐ ܡܘܕܝ ܥܒܕܝ؟ ܡܝܨܝ ܒܗܪܐ ܕܫܡܫܐ ܘܓܘ ܠܝܠܐ ܒܨܝ ܒܘܬ ܬܘܪܣܝܐ. ܐܝܬܠܢ ܠܐܟܐ ܟܠ ܓܕܝܡܐ ܐܢܢܩܝܐ ܝܠܗ، ܐܝܟ ܕܝܘܚ ܐܡܝܪܐ ܠܘܟܘܢ، ܪܫܘܦܐ ܓܠܕܐ ܩܠܦܝܐ، ܐܝܬܠܗ ܚܠܝܡܐ ܢܛܪܝ ܠܗ ܡܢ ܒܪܝܙܘܬܐ ܘܐܦ ܐܝܬܠܗ ܬܪܝܢ ܪ̈ܐܬܐ ܘܗܘ ܣܢܕܐ ܥܠ ܡܚܕܘܪܐ، ܟܪܝܚܐ ܫܠܛܢܬܐ ܥܠ ܕܪܓܐ ܕܚܡܝܡܘܬܐ ܕܓܘܫܡܝܗܝ، ܢܛܪܐ ܩܠܦܬܐ ܩܫܝܐ ܒܥܬܐ، ܐܝܬܠܢ ܪܫܘܦܐ ܡܢ ܒܪܝܙܘܬܐ ܐܘܦ ܢܛܪܬܐ ܕܥܘܠܐ، ܦܪܐ ܪܫܘܦܐ ܒܘܥܠܐ ܓܘܝܐ، ܝܕܥܝܬܘܢ ܝܠܗ ܓܢܣܝܬܐ، ܐܪܒܥ ܟܢܘܫܝܬ̈ܐ ܦܝܫܝ ܡܢ ܪܫܘܦܐ، ܝܠܗ ܣܠܚܘܦܝܬ̈ܐ، ܬܡܣܚ̈ܐ ܘܩܛܘܪ̈ܝܬܐ، ܘܐܝܬܠܢ ܟܪܟܘܡܐ ܘܚܘܘܐ ܘܬܘܬܪܐ. ܠܐܟܐ ܐܝܬܠܢ ܫܘܐܠܐ، ܟܬܘܒ ܣܘܠܓܣܘܟ ܡܝܕܥܬܐ ܠܚܡܬܐ ܒܥܬܐ ܕܪܫܘܦܐ. ܝܕܥܝܬܘܢ ܐܝܬܠܢ ܓܘܒܝܐ ܬܝܟܝ ܪܫܘܦܐ ܪܒܐ ܥܡ ܚܝܟܬܐ ܥܠ ܝܘܫܐ ܣܒܒ. ܩܪܘ ܠܗ ܝܠܘܦ̈ܐ ܡܘܕܝ ܝܠܗ ܟܘܢܝܐ. ܣܒܒ ܟܠ ܡܐ ܐܬܐ ܠܗ ܠܐܟܐ. ܐܝܬܠܗ ܡܐ ܓܠܕܐ ܚܠܝܡܐ ܘܩܠܦܬܐ ܘܡܪܐ ܬܪܝ ܪ̈ܐܬܐ ܕܘܙ ܝܠܗ، ܡܬܒܝ ܒܥܐ ܡܪܐ ܩܠܦܐ ܕܘܙ ܝܠܗ. ܐܝܬܠܢ ܡܨܝ ܪܫܘܦܐ ܕܡܬܒܝ ܒܥܐ ܥܠ ܝܘܫܐ ܣܒܒ. ܐܝܬܠܗ ܡܘ، ܡܐ ܝܠܗ ܣܒܒ؟ ܩܪܘ ܠܗ ܝܠܘܦ̈ܐ. ܝܠܗ ܒܝܬ، ܩܠܦܬܐ ܕܒܥܐ، ܩܠܦܬܐ ܕܒܥܐ ܢܛܪܐ ܪܛܝܒܘܬܐ ܓܘܝܐ ܕܒܥܬܐ. ܐܝܬܠܢ ܫܘܐܠܐ ܕܐܪܒܥܐ، ܩܠܦܬܐ ܕܒܥܐ ܫܒܩܐ ܠܡܝܐ، ܫܒܩܝ ܒܥܬܐ، ܠܐ، ܦܚܠܬܐ. ܡܕܟܪ ܬܠܬܐ ܐܘܪ̈ܚܬܐ ܢܛܪܐ ܒܝܗ ܒܥܐ ܥܘܠܐ، ܥܘܠܐ ܕܪܫܘܦܐ. ܐܚܢܝ ܐܡܝܪܢ ܚܡܐ ܒܥܬܐ ܕܪܫܘܦܐ ܥܘܠܐ ܡܢ ܣܪܘܚܐ ܘܡܪܥܐ ܘܛܠܩܬܐ ܕܡܝܐ. ܡܢ ܣܪܘܚܐ، ܬܠܬܐ، ܡܢ ܣܪܘܚܐ ܘܡܪܥܐ ܘܛܠܩܬܐ ܕܡܝܐ. ܡܢܗܪ ܕܐܟܝ ܦܪܥ ܣܘܓܐ ܕܪܫܘܦܐ، ܦܪܥ ܐܘܪܚܐ ܦܪܝܬܐ ܓܢܣܝܬܐ ܝܢ ܒܘܥܠܐ ܓܘܝܐ، ܒܬܪ ܡܟܗܢܬܐ، ܝܢ ܒܬܪ ܒܘܥܠܐ ܡܬܒܐ ܪܒܘܬܐ ܕܢܩܒ̈ܐ ܒܥܐ، ܝܠܗ ܟܪܝܚܐ ܒܩܠܦܐ ܛܡܝܡܐ. ܫܡܗ ܐܪܒܥ ܟܢܘܫܝܬ̈ܐ ܡܢ ܪܫܘܦܐ ܗܘܠܗ ܐܟܐ ܦܘܢܝܐ ܕܝܗ. ܝܕܥܝܬܘܢ، ܐܗܐ ܐܬܐ ܠܢ ܚܘܬܡܐ ܕܐܗܐ ܦܣܘܩܐ. ܦܣܘܩܐ ܕܚܡܝܫܝܐ، ܢܘܢ̈ܐ ܘܒܪܡܝܬ̈ܐ ܘܪܫܘܦܐ. ܕܗܝ ܐܬܚ ܦܣܘܩܐ ܕܐܫܬܐ ܒܘܬ ܛܝܪ̈ܐ ܘܬܘܕܝܬ̈ܐ. ܦܚܠܬܐ، ܩܕܡ ܕܐܬܚ ܒܘܬ ܛܝܪ̈ܐ ܘܬܘܕܝܬ̈ܐ، ܐܝܬܠܢ ܚܕܟܡܐ ܫܘܐܠ̈ܐ ܗܘܝܐ ܝܠܗ، ܝܥܢܝ ܟܠ ܚܘܬܡܐ ܕܟܠ ܚܕ ܦܣܘܩܐ ܒܬ ܟܬܒܢ ܠܘܟܘܢ ܫܘܐܠ̈ܐ، ܝܠܗ ܕܐܟܝ ܒܘܚܪܢܐ، ܝܥܢܝ ܒܘܚܪܢܐ ܝܘܡܝܐ، امتحان يومي، ܒܣ ܗܠܒܬ ܗܘܠܗ ܟܬܒ ܠܝ ܫܘܐܠܐ ܐܠܘܟܘܢ ܘܦܘܢܝܐ ܗܘܠܗ ܡܢܗ ܕܗܝ ܒܬ ܡܚܙܢ ܠܘܟܘܢ. ܝܠܘܦ̈ܐ، ܠܐܟܐ ܐܝܬܠܢ ܫܘܐܠ̈ܐ، ܫܘܐܠ ܦܣܘܩܐ ܕܚܡܫܐ، ܐܝܬܠܢ ܠܐܟܐ، ܡܬܒܝ ܟܠ ܦܘܕܐ، ܟܠ ܦܬܓܡܐ، ܐܝܟ ܐܝܬܠܢ ܟܦ، ܦܬܓܡܐ. ܡܬܒܝ ܟܠ ܦܬܓܡܐ ܬܪܝܨܐ ܐܘ ܦܘܕܐ. ܚܝܘܬܐ ܪܒܐ ܝܠܗ ܢܘܢ̈ܐ، ܝܠܗ ܬܪܝܨܐ، ܚܕܟܡܐ ܢܘܢ̈ܐ ܚܢܩܝ ܥܕܢܐ ܕܟܠܝ ܡܢ ܣܚܝܬܐ ܝܠܗ ܬܪܝܨܐ، ܟܠܝܗܝ ܢܘܢ̈ܐ ܣܢܩܝ ܠܣܚܝܬܐ ܒܐܡܝܢܘܬܐ ܩܕ ܦܝܫܝ ܚܝ̈ܐ ܝܠܗ ܦܘܕܐ. ܐܝܬܠܗ ܡܥܪܢܘܬܐ، ܠܐܟܐ ܐܝܬܠܗ ܡܥܪܢܘܬܐ ܚܒܫܐ، ܝܢ ܚܒܫ ܗܘܐ ܥܠ ܐܘܟܣܝܓܝܢ ܪܒ ܡܢ 26 ܓܗ̈ܐ ܡܢ ܡܝܐ، ܡܢ ܡܐ ܕܐܝܬ ܓܘ ܡܝܐ، ܓܒ ܕܪܓܐ ܕܚܡܝܡܘܬܐ ܝܬܒ. ܫܘܐܠܐ ܕܐܝܬܠܢ ܐܚܪܢܐ، ܡܐ ܦܐܫ ܡܫܘܡܗܐ ܥܡܘܕܐ ܡܢ ܓܪܡܐ، ܗܘ ܕܣܢܕ ܠܗ ܦܩܪܝܬܐ ܥܡܘܕܐ ܦܩܪܬܢܝܐ. ܐܝܬܠܢ ܠܐܟܐ ܫܘܐܠܐ، ܡܐ ܝܠܗ ܐܕܫܐ ܕܢܘܢ̈ܐ ܡܪܐ ܩܠܦܐ، ܝܠܗ ܢܘܢ̈ܐ ܓܪܡܝ̈ܐ، ܡܢ ܐܝܡܐ، ܐܟܐ ܡܦܚܠܬܐ، ܡܢ ܐܝܡܐ ܐܕܫܐ ܕܢܘܢ̈ܐ ܝܠܗ ܢܘܢ̈ܐ ܪܒܐ، ܕܐܡܪܝܬܘܢ ܢܘܢ̈ܐ ܟܘܣܟܣܝ̈ܐ، ܡܐ ܐܕܫܐ ܕܢܘܢ̈ܐ ܕܠܐ ܦܟܐ، ܐܕܫܐ ܕܝܗ ܐܡܪܢ ܐܝܬܠܢ ܓܪܝܦ ܘܓܠܟܝ. ܝܕܥܝܬܘܢ ܐܗܐ ܫܘܐܠܐ، ܫܘܐܠܐ ܐܚܪܢܐ، ܡܢ ܐܝܟܐ ܫܪܝ ܒܪܡܝܬܐ ܚܝܘܬܝܗܝ ܓܘ ܡܝܐ؟ ܘܐܝܬܠܢ ܠܐܟܐ، ܡܐ ܝܠܗ ܟܢܘܫܬܐ ܓܘܪܬܐ ܡܢ ܒܪܡܝܬܐ؟ ܐܡܪܢ ܐܘܪܕܥܐ. ܫܘܐܠܐ ܐܚܪܝܐ، ܫܘܐܠܐ ܐܚܪܝܐ ܐܡܝܪܢ ܐܝܢܝ ܐܕܫܐ ܡܢ ܒܥ̈ܐ ܛܥܢܝ ܫܟܠܐ ܘܚܡܐ ܥܘܠܐ ܘܟܪܟ ܥܝܕܐܝܬ ܒܩܠܦܐ؟ ܝܠܗ ܒܥܬܐ ܕܪܫܘܦܐ. ܐܢܐ ܝܗܘܐ ܚܕܟܡܐ ܫܘܐܠ̈ܐ ܐܠܘܟܘܢ. ܝܠܘܦ̈ܐ، ܐܝܬܠܢ ܐܢܐ ܫܘܐܠ̈ܐ ܡܚܠܝܬܘܢ ܠܗ ܫܪܝܬܐ، ܐܚܬܘܢ ܫܪܝܬܘܢ ܠܗ. ܐܝܬܠܢ ܫܘܐܠܐ ܕܚܡܫܐ، ܐܝܢܝ ܡܢ ܪܘܟܒ̈ܐ ܕܐܬܐ ܠܝܬ ܓܘ ܚܕܟܡܐ ܚܘܠܝܬ̈ܐ ܐܘ ܚܕܟܡܐ ܚܘܠܝܬ̈ܐ، ܚܕ، ܐܢܝ ܡܢܗ ܝܠܗ، ܩܪܘ ܠܗ. ܝܠܗ ܒܝܬ. ܝܠܗ ܒܝܬ. ܫܘܐܠܐ ܕܐܫܬܐ، ܐܝܢܝ ܡܢ ܢܘܢ̈ܐ ܕܐܬܐ ܠܝܬ ܠܗ ܦܟܐ؟ ܩܪܘ ܠܗ ܝܠܘܦ̈ܐ. ܝܠܗ ܢܘܢܐ ܕܓܪܝܦ ܘܓܠܟܝ. ܫܘܐܠܐ ܕܫܒܥܐ، ܐܝܬܠܗ ܟܠܝܗܝ ܡܢ ܒܪܡܝܬܐ ܘܪܫܘܦܐ. ܡܘܕܝ ܐܝܬܠܗ؟ ܩܪܘ ܠܗ ܝܠܘܦ̈ܐ. ܐܢܝ ܝܠܗ ܦܘܢܝܐ. ܐܝܬܠܗ ܬܪܝ ܢܩܝܬ̈ܐ، ܐܠܦ. ܒܬܪ ܫܚܠܦܬܐ ܓܒ، ܐܚܢܝ ܐܡܪܢ ܫܚܠܦܬܐ ܓܒ ܒܐܢܝ ܒܬܪ ܢܘܢ̈ܐ ܘܒܪܡܝܬܐ، ܠܘ ܒܪܡܝܬܐ، ܠܘ ܢܘܢ̈ܐ ܘܒܪܡܝܬܐ ܘܪܫܘܦܐ، ܠܘ ܒܪܡܝܬܐ ܘܪܫܘܦܐ، ܒܝܬ ܝܠܗ ܒܪܡܝܬܐ. ܫܘܐܠܐ ܕܬܫܥܐ، ܓܒ ܟܠ ܡܢ ܢܘܢ̈ܐ ܓܪ̈ܡܝܐ ܘܢܘܢ̈ܐ ܟܣܟܣܝ̈ܐ ܕܐܟܝ ܗܘܐ ܠܗ، ܡܘܕܝ ܗܘܐ ܠܗ؟ ܐܠܦ، ܓܣܦܪܐ. ܫܘܐܠܐ ܕ10، ܐܝܬܠܢ ܦܘܢܝܐ ܟܪܝܐ، ܕܐܟܝ ܢܦܫܝ ܒܪܡܝܬܐ، ܡܨܚ ܐܡܪܚ ܢܦܫܝ ܒܐܘܪܚܐ ܕܬܪܝ ܢܩܝܬ̈ܐ، ܓܠܕܐ ܘܡܦܘܚܝܬܐ. ܡܦܘܚܝܬܐ ܥܕܢܐ ܕܫܚܠܦܬܐ، ܒܬܪ ܗܕܟ ܐܝܬܠܢ ܥܕܢܐ ܕܦܝܫܝ ܓܡܝܪ̈ܐ ܒܐܘܪܚܐ ܕܬܪܝ ܢܩܝܬ̈ܐ ܘܚܕܟܡܐ ܡܢܝܗܝ ܢܦܫܝ ܒܐܘܪܚܐ ܕܓܠܕܐ. ܐܝܬܠܢ ܡܐ ܝܠܗ ܕܠܝܬܐ ܕܡܨܝ ܢܘܢ̈ܐ ܕܚܝܝ ܓܘ ܡܝܐ، ܐܡܪܝܬܘܢ ܐܝܬܠܗܝ ܡܦܘܚܝܬܐ ܠܩܢܝܬܐ ܥܠ ܐܘܟܣܝܓܝܢ ܡܢ ܡܝܐ، ܘܐܝܬܠܗܝ ܓܣܦܪ̈ܐ، ܘܐܝܬܠܗܝ ܕܢܘ̈ܐ ܗܝܪܝ ܠܗܝ ܥܠ ܣܚܝܬܐ. ܝܕܥܝܬܘܢ، ܐܝܬܠܗܝ ܡܦܘܚܝܬܐ ܠܩܢܝܬܐ ܥܠ ܐܘܟܣܝܓܝܢ ܡܢ ܡܝܐ، ܘܐܝܬܠܗܝ ܓܣܦܪ̈ܐ ܘܕܢܘ̈ܐ ܗܝܪܝ ܠܗܝ ܥܠ ܣܚܝܬܐ. ܡܐ ܝܠܗ ܕܝܠܝܬܐ ܕܡܨܝ ܪܫܘܦܐ ܕܚܝܝ ܥܠ ܝܒܫܐ؟ ܐܡܪܝܬܘܢ ܐܝܬܠܗܝ ܓܠܕܐ ܚܠܝܡܐ، ܐܝܬܠܗܝ ܪܫܘܦܐ ܓܠܕܐ ܚܠܝܡܐ ܢܛܪܝ ܠܗ ܡܢ ܪܛܝܒܘܬܐ ܓܘ ܓܘܫܡܐ، ܐܝܬܠܗܝ ܬܪܝ ܢܪܝܬܐ ܠܩܢܝܬܐ ܥܠ ܐܘܟܣܝܓܝܢ ܡܢ ܗܘܐ، ܘܒܥܬܐ ܝܠܗ ܡܟܘܣܝܬܐ ܒܩܠܦܐ، ܩܕ ܫܒܩܐ ܠܗ ܪܛܝܒܬܐ ܓܘ ܒܥܬܐ. ܫܘܐܠܐ 13، ܕܐܟܝ ܩܢܐ ܥܘܠܐ ܕܪܫܘܦܐ ܓܘ ܒܥܐ ܥܠ ܐܘܟܣܝܓܝܢ؟ ܝܥܢܝ ܒܥܬܐ ܕܪܫܘܦܐ ܓܘ ܒܥܬܐ، ܒܥܬܐ ܕܪܫܘܦܐ ܓܘ، ܐܝܬܠܢ ܓܘ ܩܠܦܐ ܕܝܗ ܕܐܟܝ ܩܢܝ ܥܠ ܐܘܟܣܝܓܝܢ؟ ܐܡܪܝܬܘܢ ܐܘܪܚܐ ܕܒܙܥܐ ܕܐܝܬܢ ܓܘ ܩܠܦܐ. ܫܡܗ ܡܫܩܠ ܫܚܠܦܬܐ ܓܒ ܐܘܪܕܥܐ، ܐܝܐ واضح ܝܠܗ، ܐܝܬܠܢ ܥܕܢܐ ܕܩܥܬܐ ܕܒܥܐ ܡܟܘܗܢܐ ܝܗܒܠܢ ܚܛܘܪܬܐ ܘܒܬܪ ܗܕܟ ܪܘܝ ܬܪܝܢ ܐܩܠܬ̈ܐ ܘܒܬܪ ܗܕܟ ܓܢܙ ܕܢܘܐ ܘܡܦܘܚܝܬܐ، ܒܬܪ ܗܕܟ ܟܐ ܡܫܪܝ ܡܦܠܚܝ ܬܪܝܢ ܢܪܝܬܐ ܥܕܢܐ ܕܦܝܫܝ ܓܡܝܪ̈ܐ. ܡܐ ܝܠܗ ܬܪܝܢ ܪܘܟܒܐ ܐܝܬܢ ܓܒ ܟܠܝܗܝ ܦܩܪܝܬܐ ܘܠܝܬ ܠܗܝ ܫܪܟܐ ܕܚܘܠܝܬܐ؟ ܐܡܪܝܬܘܢ ܥܡܘܕܐ ܦܩܪܬܢܝܐ ܘܐܝܬܠܢ ܓܘܡܓܘܡܐ، ܩܪܩܦܬܐ. ܡܕܟܪ ܐܕܫ̈ܐ ܬܠܬܐ ܡܢ ܒܪܡܝܬܐ، ܐܝܬܠܢ ܣܠܡܢܕܪ، ܒܪܡܝܬܐ ܕܠܐ ܐܩܠܐ ܘܐܘܪܕܥܐ. ܝܕܥܝܬܘܢ ܐܗܐ ܝܠܗ ܚܘܬܡܐ ܕܐܗܐ ܦܣܘܩܐ. ܝܠܘܦ̈ܐ، ܐܝܬܢ ܠܐܟܐ ܦܣܘܩܐ ܕܐܫܬܐ ܝܠܗ ܛܝܪܐ ܘܬܘܕܝܬܐ ܘܣܗܡܐ ܕܝܗ ܕܚܒܫ ܥܠ ܚܕ ܛܝܪܐ. ܕܝܠܝܬܐ ܐܝܬܠܢ ܕܝܠܝܬܐ ܕܬܘܕܝܬܐ ܘܬܘܕܝܬܐ ܫܘܬܢܝܐ ܘܐܝܬܠܢ ܬܘܕܝܬܐ ܒܥܬܢܝܐ ܘܟܝܣܝܐ. ܕܗܝ ܐܬܚ ܟܠ ܚܕ ܡܢ ܣܗܡܐ ܘܡܒܝܢܚ ܠܡܐ ܚܒܫ. ܝܠܘܦ̈ܐ، ܐܬܚ ܣܗܡܐ ܩܕܡܝܐ ܝܠܗ ܛܝܪ̈ܐ. ܡܢ ܡܐ ܚܒܫ ܐܗܐ ܡܚܘܝ ܐܗܐ ܥܒܕܐ؟ ܫܡܗ ܬܪܝܢ ܐܕܫ̈ܐ ܡܢ ܐܕܫ̈ܐ ܕܥܒܪ̈ܐ. ܗܠܒܬ ܛܝܪܐ ܐܝܬ ܠܗ ܥܒܪ̈ܐ ܘܕܐܟܝ ܗܘܝ ܘܐܕܫ̈ܐ ܕܝܗ. ܫܡܗ ܕܐܟܝ ܡܓܪܘܣܝ ܛܝܪ̈ܐ ܙܥܘܪ̈ܐ، ܬܚ ܒܫܘܚܠܦܐ ܒܝܢ ܛܝܪ̈ܐ ܕܠܐ ܦܪܚܝ ܘܛܝܪ̈ܐ ܡܝܝ̈ܐ ܘܛܝܪ̈ܐ ܐܝܬܠܢ ܪ̈ܟܝܢܐ ܘܐܝܬܠܢ ܛܝܪ̈ܐ ܣܪ̈ܘܚܐ. ܘܐܟܐ ܚܫܚܬܐ ܕܫܩܠܚ ܐܝܬܠܢ ܣܩܠܬܐ ܘܫܚܠܦܬܐ، ܦܪܐ ܕܡܠܓܐ، ܦܠܓܐ ܟܪܘܟܝܝܐ، ܦܪܐ ܟܪܘܟܝܝܐ، ܚܦܩܬܐ ܕܒܥܐ. ܕܐܬܚ ܛܝܪܐ ܒܨܘܪܬܐ ܓܘܢܝܬܐ. ܒܝܢ ܛܝܪ̈ܐ ܘܪ̈ܫܘܦܐ ܐܝܬ ܕܡܝܘܬܐ ܒܝܢܬܝܗܝ ܠܦܘܬ ܒܥܐ. ܕܗܝ ܐܬܚ ܡܐ ܝܠܗ ܡܫܘܬܦܐ ܒܝܢ ܢܫܪܐ ܚܝܠܢܐ ܘܒܛܪܝܩܐ، ܝܩܘܪܐ ܘܨܦܪܐ ܪܩܝܩܐ. ܡܘܕܝ ܝܠܗ ܡܫܘܬܦܐ ܒܝܢܬܝܗܝ؟ ܟܠܝܗܝ ܝܠܗܝ ܡܪܥܘܪ̈ܐ ܘܬܪܝ ܓܘܠܦ̈ܐ ܘܢܩܪܘܙܐ. ܝܥܢܝ ܟܠܝܗܝ ܛܝܪ̈ܐ ܕܐܝܐ ܒܬ ܐܬܚ ܝܠܗ ܡܫܘܬܦܐ ܓܘ ܥܘܪ̈ܐ، ܐܝܬܠܗ ܓܘܠܦ̈ܐ ܘܐܝܬܠܗ ܢܩܪܘܙܐ. ܝܕܥܝܬܘܢ ܟܠܝܗܝ ܛܝܪ̈ܐ ܒܨܘܪܬܐ ܓܘܢܝܬܐ. ܐܗܐ ܣܘܟܠܐ ܝܠܗ ܟܠܝܗܝ ܛܝܪ̈ܐ، ܝܠܗ ܫܘܬܦܝ ܛܝܪ̈ܐ ܘܪܫܘܦܐ ܓܘ ܪܒܐ ܡܢܕܝܢܝ̈ܬܐ. ܛܝܪ̈ܐ ܝܠܗ ܦܩܪ̈ܝܬܐ، ܛܝܪ̈ܐ ܝܠܗ ܡܢ ܦܩܪ̈ܝܐ، ܝܠܗ ܐܝܟ ܪܫܘܦܐ، ܐܟܐ ܡܫܪܝܬܘܢ مهم ܝܠܗ، ܘܐܩܠܐ ܕܛܝܪ̈ܐ ܝܠܗ ܡܟܘܣܝܐ ܒܩܠܦܐ ܚܠܝܡܐ، ܐܝܟ ܩܠܦܐ ܕܡܟܣܝܐ ܓܘܫܡܐ ܕܪܫܘܦܐ. ܚܙܝܬܘܢ ܠܗ ܓܘܠܦܐ ܕܛܝܪ̈ܐ ܕܐܟܝ ܗܘܐ، ܐܩܠܬ̈ܐ ܕܝܗ ܗܘܝ ܟܪܝܚܐ ܒܓܠܕܐ ܚܠܝܡܐ، ܡܐܟ ܕܐܡܪܢ ܐܝܟ ܓܘ ܪܫܘܦܐ. ܒܥܐ ܕܛܝܪܐ ܐܝܬܠܗ ܟܝܣܐ ܕܐܡܢܝܘܢܝ ܘܩܠܦܬܐ ܐܝܟ ܒܥܐ ܕܪܫܘܦܐ. ܝܕܥܝܬܘܢ ܐܝܐ ܝܠܗ ܡܫܘܬܦܬܐ ܒܝܢ ܛܝܪ̈ܐ ܘܪܫܘܦܐ. ܐܡܪܢܘܟܘܢ ܡܐ ܝܠܗ ܕܝܠܝܬܐ ܕܡܝܝܐ ܒܝܢ ܛܝܪ̈ܐ ܘܪܫܘܦܐ، ܐܡܪܝܬܘܢ ܠܝ ܐܝܬܠܗ ܓܘ ܟܝܣܐ ܕܝܗ ܐܝܬܠܗ ܫܚܠܦܐ ܕܐܡܢܝܘܢܝ، ܗܘ ܕܢܛܪ ܠܗ ܒܥܬܐ، ܘܐܝܬܠܗ ܩܠܦܐ ܘܐܝܬܠܗ ܓܠܕܐ ܚܠܝܡܐ. ܠܛܝܪ̈ܐ ܪܒܐ ܡܢܕܝܢܝ̈ܬܐ، ܡܢܕܝܢܝ̈ܬܐ ܕܛܝܪ̈ܐ ܕܐܝܐ ܐܬܚ ܡܒܝܢܚ ܠܐܟܐ. ܩܠܦܐ ܕܒܥܐ ܕܛܝܪ̈ܐ، ܩܛܘܦܣܐ ܝܠܗ ܒܘܫ ܛܡܝܡܐ، ܐܝ ܕܝܠܝܬܐ ܩܕܡܝܬܐ، ܡܢ ܩܠܦܐ ܕܒܥܐ ܕܪܫܘܦܐ. ܘܬܪܝ، ܛܝܪ̈ܐ ܐܝܬܠܗܝ ܢܩܪܘܙܐ، ܥܘܪ̈ܐ ܘܓܘܠܦ̈ܐ. ܝܕܥܝܬܘܢ؟ ܘܠܛܝܪ̈ܐ ܐܝܬܠܗܝ ܢܩܪܘܙܐ ܩܪܢܝܐ ܚܠܦ ܡܢ ܬܪܝ ܦܟ̈ܐ ܘܟܟ̈ܐ. ܘܛܝܪ̈ܐ ܐܝܬܠܗ ܡܦܠܚܝ ܚܡܝܡܘܬܐ ܕܚܘܦܛܐ ܕܟܒܪܬܝܗܝ ܩܕ ܦܝܫܝ ܕܪܓܐ ܕܚܡܝܡܘܬܐ ܕܓܘܫܡܝܗܝ ܣܬܝܬܐ. ܐܢܐ ܝܠܗ ܡܢܕܝܢܝ̈ܬܐ ܕܛܝܪ̈ܐ. ܝܕܥܝܬܘܢ؟ ܘܐܟܐ ܐܝܬܠܢ ܦܘܪܫܢܐ، ܝܢ ܦܘܪܫܢܐ ܕܡܝܝܐ، ܝܢ ܐܡܪܚ ܕܝܠܝܬܐ ܕܡܝܝܐ ܒܝܢ ܛܝܪ̈ܐ ܘܐܝܬܠܢ ܪܫܘܦܐ. ܕܐܝܐ ܐܬܚ ܒܘܬ ܥܘܪ̈ܐ، ܥܘܪ̈ܐ ܝܥܢܝ ܝܠܗ ريش. ܐܚܢܝ ܐܡܪܢ ܟܠܝܗܝ ܛܝܪ̈ܐ ܐܝܬܠܗ ܥܘܪ̈ܐ، ܓܘܠܦ̈ܐ، ܢܩܪܘܙܐ. ܐܢܐ ܡܫܘܬܦܐ ܝܠܗ ܒܝܢ ܟܠܗ ܐܕܫ̈ܐ ܕܛܝܪ̈ܐ. ܥܘܪ̈ܐ ܝܠܗ ܫܘܡܗܐ ܝܕܝܥܐ ܓܒ ܛܝܪ̈ܐ ܦܪ̈ܐ. ܥܘܪ̈ܐ ܝܢ ܦܪ̈ܐ نفس ܡܢܕܝ. ܡܘܕܝ ܡܥܕܪܢܝ ܠܗܝ؟ ܐܟܐ مهم ܝܠܗ، ܥܕܪܢܝ ܠܗܝ ܛܝܪ̈ܐ، ܥܕܪܢܝ ܠܗܝ ܛܝܪ̈ܐ ܥܠ ܦܝܫܬܐ ܒܪܝܙܬܐ ܘܫܚܝܢܬܐ، ܡܥܕܪܢܝ ܠܗ ܥܠ ܓܪܫܬܐ ܕܙܘܘܓܐ، ܙܘܘܓܐ ܘܛܘܝܣܐ. ܙܘܘܓܐ ܝܢ ܓܪܫܬܐ ܕܙܘܓܐ ܡܐܟ ܕܐܡܪ ܗܘܐ ܠܢ ܡܚܙܘܬܐ، ܡܓܘܪܝ ܥܓܪܝ ܠܓܪܫܬܐ ܕܙܘܘܓܐ، ܠܓܪܫܬܐ ܕܢܩܒܐ ܘܛܘܝܣܐ. ܛܘܝܣܐ ܝܥܢܝ ܦܪܚܬܐ. ܐܝܬܠܢ ܙܘܠܦܐ ܘܫܚܠܦܬܐ، ܝܢ ܐܡܪܚ ܣܩܠܬܐ ܘܫܚܠܦܬܐ. ܡܘܕܝ ܝܠܗ ܡܥܢܝܐ ܕܐܢܐ ܬܪܝ ܡܠܬ̈ܐ؟ ܝܣܦܝ ܛܝܪ̈ܐ ܪܒܐ ܦܪ̈ܝܗܝ، ܘܗܝ ܡܦܠܚܝ ܢܩܪܘܙܐ ܠܦܘܠܓܐ، ܡܦܠܚܝ ܢܩܪܘܙܐ. ܐܝܬܠܢ ܠܐܟܐ ܙܘܠܦܐ ܘܣܠܩܬܐ. ܝܣܦܝ ܛܝܪ̈ܐ ܪܒܐ ܦܪ̈ܝܗܝ، ܘܗܝ ܡܦܠܚܝ ܢܩܪܘܙܐ ܠܦܘܠܚܢܐ ܕܙܝܬܐ ܥܠ ܦܪ̈ܐ. ܐܝܬܠܢ ܡܐܟ ܩܛܪܝܬܐ ܕܙܝܬܐ ܥܠ ܓܒ ܦܪ̈ܝܗܝ، ܕܐܝܐ ܐܬܚ ܡܘܕܝ ܝܠܗ ܡܥܢܝܐ؟ ܓܘ عملية ܕܣܩܠܬܐ. ܦܠܛܝ ܬܪܬܐ ܩܘܪܒܐ ܕܢܒܐ ܕܛܝܪܐ، ܩܘܪܒܐ ܕܢܒܐ ܕܛܝܪܐ ܐܝܬܠܢ ܬܚܘܬ ܛܝܪܐ ܕܝܗ، ܐܗܐ ܙܝܬܐ، ܐܝܬܠܗ ܙܝܬܐ، ܡܥܕܪܢܗ ܡܢܗ، ܐܟܐ ܐܝܬܠܢ ܣܩܠܬܐ، ܦܠܛ ܬܪܬܐ ܩܘܪܒܐ ܕܢܒܐ ܕܛܝܪܐ، ܐܗܐ ܙܝܬܐ، ܡܘܕܝ ܥܒܕ؟ ܡܥܕܪܢ ܡܢܝܗܝ ܥܕܢܐ ܕܥܬܝܩܐ ܕܥܘܪܐ، ܝܥܢܝ ܥܕܢܐ ܕܥܘܪܐ ܐܝܡܢ ܡܫܚܠܦ ܠܗ. ܫܚܠܦ ܠܗ ܛܝܪܐ ܒعملية ܦܝܫܐ ܡܫܘܡܗܬܐ ܫܚܠܦܬܐ. ܫܚܠܦܬܐ ܡܘܕܝ ܝܠܗ؟ ܝܠܗ عملية ܕܦܪܩܬܐ ܡܢ ܥܘܪܐ ܥܬܝܩܐ ܠܪܘܝܬܐ ܕܥܘܪܐ ܚܕܬܐ، ܘܪܦܐ ܪܒܐ ܛܝܪ̈ܐ ܥܘܪ̈ܐ ܚܕ ܓܗܐ ܓܘ ܫܢܬܐ، ܝܥܢܝ ܓܘ ܚܕ ܫܢܬܐ، ܚܕ ܓܗܐ ܒܘܬ ܒܪܝ ܫܚܠܦܬܐ. ܣܩܠܬܐ ܡܘܕܝ ܝܠܗ؟ ܝܠܗ ܓܒ ܛܝܪ̈ܐ ܣܪܩܬܐ ܕܥܘܪ̈ܐ ܘܢܛܪܬܐ. ܕܚܒܫ ܥܠ ܙܝܬܐ ܐܡܪܢ، ܐܝ ܕܝܠܗ ܩܘܪܒܐ ܕܦܪ̈ܐ ܕܝܗ، ܐܡܪܚ ܠܗ ܣܩܠܬܐ. ܐܝܬܠܢ ܐܟܐ ܐܢܐ ܛܝܪ̈ܐ ܚܙܝܬܘܢ ܠܗ. ܛܝܪ̈ܐ ܐܝܬܠܢ ܙܡܝܡܐ، ܐܝܬ 10,000 ܐܕܫ̈ܐ ܡܢ ܛܝܪ̈ܐ. ܠܐ ܝܕܝܥܐ ܥܠ ܐܪܥܐ ܕܐܕܝܘܡ ܝܘܡܐ. ܐܝܬܠܢ ܡܪܐ ܚܫܢܐ، ܐܝܬܠܢ ܐܟܐ، ܐܘܪܐ ܐܝܬܠܢ ܛܘܩܢܐ. ܐܢܐ ܫܡܐ ܚܙܝܬܘܢ ܠܗ ܟܠܝܗܝ ܐܝܬܠܗܝ ܢܩܪܘܙܐ، ܡܢܕܝ ܡܫܘܬܦܐ ܒܝܢܬܝܗܝ، ܘܐܝܬܠܗܝ ܥܘܪ̈ܐ. ܚܙܝܬܘܢ، ܐܝܬܠܗܝ ܥܘܪ̈ܐ ܘܐܝܬܠܗܝ ܓܠܦܐ. ܦܠܐܟܐ ܕܐܝ ܐܢܐ ܬܪܝ ܡܐ ܝܠܗ ܣܩܠܬܐ ܘܫܚܠܦܬܐ ܘمهم ܝܠܗ. ܕܐܝ ܐܬܚ ܦܬܐ ܐܚܪܝܬܐ. ܝܠܘܦ̈ܐ ܕܝܝ، ܐܬܚ ܬܪܝܢ ܐܕܫ̈ܐ ܡܢ ܐܘܪܝܐ. ܠܛܝܪܐ ܐܝܬ ܠܗ ܬܪܝܢ ܐܕܫ̈ܐ ܐܘܪܝܐ، ܝܢ ܐܡܪܚ ܡܪܢ ܦܪ̈ܐ. ܠܛܝܪܐ ܐܝܬ ܠܗ ܬܪܝܢ ܐܕܫ̈ܐ ܪ̈ܫܝܐ ܡܢ ܐܘܪܝܐ، ܐܘܪܐ ܕܡܠܓܐ ܘܐܘܪܐ، ܕܝ ܐܬܚ ܠܐܟܐ، ܐܝܬܠܢ ܐܘܪܐ ܕܡܠܓܐ ܘܐܝܬܠܢ ܐܘܪܐ ܟܪܘܟܝܝܐ. ܕܝ ܐܬܚ ܐܘܪܐ ܕܡܠܓܐ ܝܠܗ ܐܘܪܐ ܢܦܝܫܐ ܢܦܠ ܥܠ ܓܘܫܡܐ ܕܛܝܪܐ، ܡܚܕܢܐܝܬ ܘܡܥܕܪܢܐ ܥܠ ܦܝܫܬܐ ܫܚܝܢܐ. ܥܕܢܐ ܕܢܦܫܬܐ ܕܛܝܪܐ ܦܐܪ̈ܐ ܕܡܠܓܐ ܚܠܨ ܗܘܐ ܗܘ ܩܘܪܒܐܝܬ ܡܢ ܓܘܫܡܐ، ܫܒܘܩ ܫܒܩ ܗܘܐ ܐܝܬܠܢ ܚܒܝܫܐ ܚܡܝܡܘܬܐ ܩܘܪܒܐ ܕܓܘܫܡܐ. ܩܪܝܬܘܢ ܠܝ ܠܐܟܐ ܝܢ ܠܐܟܐ؟ ܕܝ ܐܬܚ ܡܒܝܢܚ ܐܘܐ ܚܙܝܬܘܢ ܠܗ، ܐܗܐ ܐܘܪܐ ܝܢ ܦܪܐ، ܪܘܟܒܐ ܕܐܘܪܐ ܐܝܒܗ ܩܢܝܐ، ܐܝܐ ܬܚܘܬ ܡܪܘܪܘܢܐ. ܐܘܐ ܝܠܗ ܟܪܘܟܝܝܐ. ܠܐܟܐ ܐܝܬܠܢ، ܕܝ ܐܝܬܠܝ ܨܘܪܬܐ ܐܚܪܬܐ ܡܚܙܢ ܠܘܟܘܢ، ܠܐܟܐ ܢܦܠ ܐܘܪܐ ܕܡܠܓܐ. ܕܝ ܐܬܚ ܦܘܪܫܢܐ ܒܝܢܬܝܗܝ ܕܐܟܝ ܗܘܝ. ܐܘܪܐ ܟܪܘܟܝܝܐ ܝܠܗ ܐܘܪܐ ܛܡܝܡܐ، ܛܡܝܡܐ، ܚܙܝܬܘܢ ܠܗ، ܐܘܐ ܝܠܗ ܛܡܝܡܐ ܗܘܐ. ܛܡܝܡܐ ܡܟܣܐ ܓܘܫܡܐ ܕܛܝܪܐ ܘܓܘܠܦܢ̈ܐ. ܓܘܠܦܢ̈ܐ ܕܝܗ ܚܙܝܬܘܢ ܕܐܟܝ ܗܘܐ ܟܠܗ ܡܢ ܓܘܠܦܐ ܕܝܗ ܟܠܗ ܗܘܐ ܚܒܝܫܐ ܡܢ ܐܘܪܐ، ܐܘܪܐ ܗܘܐ ܛܡܝܡܐ ܐܢܐ ܟܪܘܟܝܝܐ، ܘܚܘܬܐ ܕܝܗ ܐܝܬܠܗ ܡܠܓܐ ܗܘܐ ܪܟܝܟܐ ܪܒܐ، ܗܘ ܕܫܒܩ ܠܗ ܓܘܫܡܐ ܕܛܝܪܐ ܗܘܐ ܫܚܝܢܐ. ܡܥܕܪܢ ܓܘܢܐ ܘܐܣܟܝܡܐ ܚܕܟܡܐ ܛܝܪ̈ܐ ܥܠ ܓܪܫܬܐ ܕܢܩܒ̈ܐ. ܠܐܘܪܐ ܟܪܘܟܝܝܐ ܐܝܬܠܗ ܩܢܝܐ ܩܢܛܪܘܢܝܐ، ܐܗܐ ܩܢܝܐ، ܚܙܝܬܘܢ ܠܗ ܐܗܐ ܩܢܝܐ. ܩܢܝܐ ܩܢܛܪܘܢܝܐ ܗܘܠܗ ܡܘܒܝܢܐ ܠܗ ܐܠܢ ܐܢܐ ܩܢܝܐ، ܩܢܝܐ ܓܘܪܐ، ܐܢܐ ܩܢܝܐ ܦܥܘܝܐ. ܚܙܝܬܘܢ ܛܡܝܡܐ ܥܠ ܦܪܥܐ ܪܒܐ، ܐܣܪܝ ܒܝܢܬܝܗܝ ܕܬܪܨܝ ܫܛܚܐ ܪܟܝܟܐ، ܐܝܟ ܡܘܒܝܢܐ ܓܘ ܐܣܟܝܡܐ ܬܪܝ. ܡܥܕܪܢ ܐܗܐ ܫܛܚܐ ܛܝܪܐ ܥܠ ܛܘܝܣܐ. ܚܙܝܬܘܢ ܐܗܐ ܒܐܘܪܚܐ ܕܐܗܐ ܟܪܘܟܝܝܐ ܡܨܐ ܡܥܕܪܢ ܠܗ ܥܠ ܛܘܝܣܐ، ܐܠܐ ܕܡܠܓܐ ܗܘܐ ܕܐܟܝ ܗܘ ܕܡܫܚܢ ܠܗ ܓܘܫܡܐ ܕܚܒܫ ܥܠ ܚܡܝܡܘܬܐ ܩܘܪܒܐ ܕܓܘܫܡܐ. ܠܐܟܐ ܐܝܬܠܢ ܐܢܐ ܬܪܝ مهم ܝܠܗ، ܕܝ ܡܚܙܢ ܠܘܟܘܢ ܛܝܪܐ ܝܢ ܐܘܪܐ ܕܡܠܓܐ ܐܟܐ ܠܐ ܝܠܗ ܠܗܕܟ ܡܒܝܘܢܐ، ܕܝ ܡܒܝܢܢ ܠܘܟܘܢ ܕܐܟܝ ܗܘܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܚܝܘܬܐ ܡܪ ܬܘܩܦܐ ܥܠܝܬܐ. ܚܝܘܬܐ ܕܐܟܝ ܩܡܝ ܥܠ ܬܘܩܦܐ، ܕܪܓܐ ܕܚܡܝܡܘܬܝܗܝ ܕܐܟܝ ܗܘܝ. ܕܝ ܐܬܚ ܠܐܟܐ. ܣܢܝܩܐ ܝܠܗ ܠܛܝܪܐ ܪܒܐ ܡܢ ܬܘܩܦܐ ܠܛܘܝܣܐ. ܠܩܢܝܬܐ ܥܠ ܗܕܐ ܬܘܩܦܐ، ܠܩܢܝܬܐ ܥܠ ܗܕܐ ܬܘܩܦܐ، ܠܩܢܝܬܐ ܥܠ ܗܕܐ ܬܘܩܦܐ ܬܘܪܝ ܓܘܫܡܝܗܝ ܬܘܪܣܝܐ ܒܣܘܪܗܒܐ، ܘܡܒܪܐ ܗܕܐ ܥܡܠܝܬܐ ܪܒܐ ܡܢ ܚܡܝܡܘܬܐ ܓܘ ܓܘܫܡܐ. ܐܝܬܠܢ ܕܝ ܐܬܚ ܡܨܥܬ ܕܪܓܐ ܕܚܡܝܡܘܬܐ ܣܬܝܬܐ ܝܢ ܟܝܢܝܬܐ ܓܘ ܛܝܪܐ ܝܠܗ 40 ܕܪ̈ܓܐ ܣܝܠܝܙܝܐ، ܝܠܗ ܒܘܫ ܪܒܬܐ ܡܢ ܕܪܓܐ ܕܝܢ ܒ3، ܝܠܗ ܥܠܠ ܡܢ ܕܪܓܐ ܕܚܡܝܡܘܬܐ ܕܓܘܫܡܘܟ ܒ3 ܕܪ̈ܓܐ. ܐܕܝܢ ܟܡܐ ܝܠܗ ܝܠܘܦ̈ܐ؟ 37 ܕܪ̈ܓܐ ܣܝܠܝܙܝܐ ܝܠܗ ܕܪܓܐ ܕܚܡܝܡܘܬܐ ܟܝܢܝܬܐ ܕܓܘܫܡܐ. ܠܐ ܡܨܝ ܛܝܪ̈ܐ ܕܘܥܬܐ ܩܐ ܡܩܝܪܬܐ ܕܓܘܫܡܝܗܝ ܐܢ ܪܝܡ ܠܗܝ ܕܪܓܐ ܕܚܡܝܡܘܬܐ. ܠܐ، ܗܘ ܚܠܦ ܡܢ ܗܘ. ܝܥܢܝ ܡܢܢ ܚܠܦܝ ܐܚܢܝ مثلا ܐܝܡܢ ܕܪܝܡܐ ܕܪܓܐ ܕܚܡܝܡܘܬܐ ܕܓܘܫܡܐ، ܐܙܚ ܕܘܟܐ ܕܩܪܪܘܬܐ، ܠܐ؟ ܣܢܩܚ، ܡܨܚ ܡܣܬܬܚ ܕܪܓܐ ܕܚܡܝܡܘܬܐ، ܐܠܐ ܛܝܪ̈ܐ ܡܘ ܥܒܕܝ؟ ܡܦܫܛܝ ܦܪܝܗܝ ܘܢܗܝ ܐܝܟ ܟܠܒܐ. ܚܙܝܬܘܢ ܐܝܟ ܟܠܒܐ. ܐܝܬܠܢ ܡܘܕܝ؟ ܡܦܫܛܝ ܠܗܝ ܦܪܝܗܝ ܓܘܠܦܝܗܝ ܩܕ ܡܩܝܪܝ ܓܘܫܡܝܗܝ. ܚܙܝܬܘܢ ܠܐ ܡܩܝܪܬܐ ܕܓܘܫܡܝܗܝ. ܐܗܐ مهم ܝܠܗ. ܐܗܐ ܢܘܩܙܬܐ ܝܠܗ ܐܢܢܩܝܬܐ. ܦܠܐܟܐ ܐܝܬܠܢ ܒܘܬ، ܡܐܟ ܡܘܕܟܪܢ، ܛܝܪ̈ܐ، ܡܐ ܝܠܗ ܛܝܪ̈ܐ ܕܝܠܝܬܐ، ܡܐ ܝܠܗ ܡܫܘܬܦܐ ܒܝܢ ܛܝܪ̈ܐ ܘܪܫܘܦܐ، ܕܝ ܐܬܚ ܐܡܝܪܢ ܒܘܬ ܐܘܪ̈ܐ، ܠܐ، ܘܐܝܬ ܗܘܐ ܠܢ ܐܕܫ̈ܐ ܕܛܝܪ̈ܐ ܡܚܬܡܐ، ܐܡܝܪܢ ܟܠܗ ܡܫܘܬܦܐ ܝܠܗ ܓܘ ܢܩܪܘܙܐ ܘܐܘܪ̈ܐ ܘܐܝܬܠܗ ܓܘܠܦܐ، ܘܐܬܐ ܠܢ ܫܩܠܢ ܬܪܝܢ ܐܕܫ̈ܐ ܕܐܘܪ̈ܐ، ܝܠܗ ܐܘܪܐ ܕܡܠܓܐ ܘܟܪܘܟܝܝܐ ܘܡܘܕܝ ܝܠܗ ܦܘܪܫܢܝܗܝ ܒܝܢܬܝܗܝ. ܐܗܐ ܡܠܓܐ ܗܘ ܕܡܫܚܢܐ ܓܘܫܡܐ ܕܛܝܪܐ ܘܗܘܐ ܪܟܝܟܐ، ܐܠܐ ܟܪܘܟܝܝܐ ܗܘ ܛܡܝܡܐ ܚܒܫ ܥܠ ܩܢܝܐ، ܗܘ ܕܝܠܗ ܡܥܕܪܢܐ ܥܠ ܝܗܒܠ ܐܣܟܝܡܐ، ܡܥܕܪܢ ܥܠ ܓܘܢܐ ܘܐܣܟܝܡܐ ܩܕ ܠܓܪܫܬܐ ܕܢܩܒ̈ܐ. ܚܙܝܬܘܢ ܐܗܐ ܝܠܗ ܦܘܪܫܢܐ ܒܝܢܬܝܗܝ ܡܨܚ ܐܡܪܚ ܠܗ. ܕܐܝܐ ܒܬ ܐܬܚ ܓܪܣܬܐ ܡܣܘܪܗܒܐ ܓܘ ܛܝܪ̈ܐ. ܝܠܗ ܡܐܟ ܕܐܡܪܚ، ܛܝܪܐ ܝܠܗ ܣܢܝܩܐ ܪܒܐ ܡܢ ܬܘܩܦܐ ܡܐܟ ܕܐܡܝܪܢ. ܕܐܝܐ ܐܬܚ ܫܩܠܚ ܐܗܐ ܥܡܠܝܬܐ.